नमस्कार अर्ग सब्रेकिङ सहित म पूर्व वर्तमान समय र बड खबर जा राज्य राज्यले कोरोना धीरे धी नियन्त्रण को जाउँ प्रथम थर राज्यले दस हजार पार गरि संक्रमितको संख्या आज र संख्या आस पहचिज दस हजार चारि तेह्र चिह्नट हुने खोर्धारु सर्वाधिक सत्र सय संक्रमित चिन्हट हुन्छ त राज्य तमम र च्र धी धी साङ्घातिक लागुटे দেশ তমাম চিত্র যা সামনা আসু যে সাড়ে তিন লক্ষ টপি করোনা সংক্রমিত সংখ্যা এভইস্থ সটন আবশ্যকতা অকডাউন আবশ্যকতা অনেক এনেই সমস্ত মুহে সে গোটিয়ে প্রশ্ন যে করোনার সংক্রমণ জনিত এই চেন র উপরে কিভাবে ব্রেক লগাজ যদিও নাইট করফ্যু জারি করাছি যদিও দিন দুইটার বজার বন্ধ করা নিষ্পতি সপ্তাহ সটডাউন বিভিন্ন শহরাঞ্চলের কিন্তু বড় প্রশ্ন তা সত্ত্বেও যেতবে সংখ্যা বড়ুচি তো সরকার ଆଉ କ'ଣ ପଦକ୍ଷେପ ନେବେ ସରକାର ଆଉ ଟିକିଏ କଠୋର ହେବେ କି ଲକଡାଉନର ସ୍ଥିତି ଆସିପାରେ କି ସଟ୍ଡାଉନର ସ୍ଥିତି ରାଜ୍ୟ ତମାମ ଆସିପାରେ କି ଏ ପ୍ରଶ୍ନ ଏବେ ସମସ୍ତଙ୍କ ମୁହଁରେ ତ ଆଜି ମଧ୍ୟ ଯେଉଁ ଚିତ୍ର ଆସି ପହଞ୍ଚୁଛି ତାହା ବେଶ୍ ଚିନ୍ତାଜନକ ରାଜ୍ୟବାସୀଙ୍କର ଏବଂ ରାଜ୍ୟ ସରକାରଙ୍କର ହୋସ୍ ଉଡ଼ାଉଛି କାରଣ ଦଶ ହଜାର ପ୍ରଥମ ଥର ପାଇଁ କ୍ରସ୍ କରିଛି ରାଜ୍ୟରେ କରୋନା ସଂକ୍ରମିତଙ୍କ ସଂଖ୍ୟା ଆଉ ଏଭଳି ସ୍ଥଳେ ରାଜ୍ୟ ସରକାର ଆଗାମୀ କ'ଣ ନିଷ୍ପତ୍ତି ନେଉଛନ୍ତି ଆଗାମୀ ଦିନରେ ଏ ବ୍ରେକ୍ ଲଗାଇବା ପାଇଁ ଚେନ୍ ଉପରେ ତା ଉପରେ ବର୍ତ୍ତମାନ ସମସ୍ତଙ୍କ ନଜର તો બ્રહ્મપુર આજે જિત્રસી પહોંચું જે ગંજામ રૂ દુશો બત્રીસ કરોના સંક્રમિત આજી ચિહ્ન હોય છે તો ગંજામર સ્થિતિ કં લકડન નટ કરફ્યુ કુ લે કેત સચેતન અમને રાજ્ય તમામ સટડાઉન લકડાઉન સ્થિતિ લોકર મતામત કં તમામ અપડેટ પણ સીધાસ લઈ ચાલુ બ્રહ્મપુર અમે પ્રતિનિધિ પીતાંબર નાહક પીતાંબર રાજ્ય તમામ ચિત્ર બંગીન બઘાતિક આ બ્રહ્મપુર ગંજામરે ધીરે ધીરે સંખ્યા બઢી છે दुशश बतीस करोना पिट चिन्ह होती स्थिती तर साघायतिक ब्रह्मपूरवासी गंजावासी कण चूक आउथरे लकडाऊन दरकार ना नाई नाइट कर्फ्यू सांत सटाऊन करोना कियंत्रण कर ନିଶ୍ଚିତ ଭାବେ ଯେମିତିକି ଆପଣ ଅପଡ଼େଟ୍ ଦେଉଥିଲେ ଯେ ପ୍ରତ୍ୟେକଟି ୱାର୍ଡ଼ରେ ଗୁରୁତ୍ୱପୂର୍ଣ୍ଣ ପ୍ରସଙ୍ଗ ବହନ କରୁଛି ଏଇଥିପାଇଁ ଯେ ଲକ୍ଡାଉନ୍ ସଟ୍ଡାଉନର ଆଉଥରେ ଆବଶ୍ୟକତା ରହିଛି କି କାହିଁକିନା ଯେଉଁଭଳି ଭାବରେ ବିଶେଷ କରିକି ବିଭିନ୍ନ ସହରାଞ୍ଚଳରୁ ଅଧିକ ମାତ୍ରାରେ ପଜିଟିଭ୍ଙ୍କ ସଂଖ୍ୟା ଆସୁଛି ତାକୁ ନେଇକି ବର୍ତ୍ତମାନ ସମୟରେ ଚିନ୍ତା ପ୍ରକଟ କରୁଛନ୍ତି ସହରବାସୀ অন্যপটে যেমন কি গোটি পটে লোকমান সচেতন হবার আবশ্যকতা রয়েছে অন্যপটে বেফিকর মানে বেফিকর মু এই কিনি অপূর্ব আপনার চিত্র দেখাইবি যে পুলিশ কমিটি তাগিদ করুি বর্তমানে লোক মানে কমিটি বাহারু বুলুক পুলিশ কমিটি চালান কাটুছি আমি বর্তমান রয়েছি ব্রহ্মপুর সরর যেহেতু আজ সপ্ত সটডাউন রয়েছে ব্রহ্মপুর মুখ্য রাস্তা কুয়া যা গেট বজার ছক ସେହି ଛକରେ ରହିଛୁ ଦେଖନ୍ତୁ ଆପଣ କେଉଁଭଳି ଭାବରେ ମଟର ସାଇକେଲ ମଧ୍ୟ ଜମା ହେଉଛି ମୋଟର ସାଇକେଲରେ ବେଫିକରମାନେ ଆସୁଛନ୍ତି ଚାଲାଣ କାଟିକି ଯାଉଛନ୍ତି ଯେଉଁମାନଙ୍କର ଅତ୍ୟାବଶ୍ୟକୀୟ ଦରକାର ଅଛି ଯେଉଁମାନଙ୍କ ଯେଉଁମାନେ ସ୍ୱାସ୍ଥ୍ୟକର୍ମୀମାନେ ସେମାନଙ୍କୁ ପୋଲିସ୍ ତାର ପ୍ରମାଣପତ୍ର ଦେଖାଇକି ପୋଲିସ ଛାଡ଼ୁଛନ୍ତି কিন্তু যেতিবা পুলিচ কৰ্মচাৰী মানে ৰাতিদিন এমি লোকমান জগুচ লোক মানে নিজ আড়ু সচেতনতা হবাৰ আৱশ্যকতা ৰচি কেতেলিছ কৰ্মচাৰী মানে এমি লোক চাবাড কৰে এমি লোকমান সচেতন কৰবে এই গোটেই বড় প্ৰাসংগিকতা আছোঁ যে কিছুটা অমানিবা সমস্তে এইভাৱ ভাৱে কৰোনা কোপৰে ସଢ଼ୁଛନ୍ତି ତ ଏ ଦୃଷ୍ଟିକୁ ଯଦି ଆମେ ନେବା ନିଶ୍ଚିତ ଭାବେ ସେଇ ଅମାନିଆକୁ କେମିତି ରାସ୍ତାକୁ ଅଣାଯିବ ସାବାଡ଼ କରାଯିବ ତାକୁ ନେଇକି ଗୋଟେ ବଡ଼ ବଡ଼ ଗୋଟେ ଚ୍ୟାଲେଞ୍ଜ ସୃଷ୍ଟି ହେଉଛି ପୋଲିସ ପକ୍ଷେ ଅନ୍ୟପଟେ ଦେଖନ୍ତୁ ଆଜି ସକାଳୁ ସକାଳୁ ଯେତେବେଳେ ସକାଳ ଛଅଟାରୁ ବର୍ତ୍ତମାନ ସମୟରେ ମଧ୍ୟ ଚାଲାଣ କଟାଯାଉଛି ଏମିତି ଅନେକ ଲୋକମାନେ ରାସ୍ତାରେ ଯିବା ଆସିବା କରୁଛନ୍ତି ଏ ଗୋଟେ ନିଶ୍ଚିତ ଭାବେ ଆଗକୁ ଗୋଟେ ଭୟଙ୍କର ପରିସ୍ଥିତି ମଧ୍ୟ ସୃଷ୍ଟି ହୋଇପାରେ ଆପଣ ଜାଣନ୍ତି ଯେ ଗଞ୍ଜାମ ଜିଲ୍ଲାର ବିଶେଷ କରିକି ପ୍ରବାସୀ ସମସ୍ୟା ଅଧିକ ମାତ୍ରାରେ ଥାଏ ବର୍ତ୍ତମାନ ସମୟରେ ମଧ୍ୟ ଯଦି ଷ୍ଟେସନ ଯିବେ ଦୈନିକ ବାହାର ରାଜ୍ୟରୁ ହଜାର ହଜାର ସଂଖ୍ୟାରେ ପ୍ରବାସୀ ଆସୁଛନ୍ତି ପ୍ରତ୍ୟେକ ଦିନ ଏହି ରାସ୍ତା ଦେଇକି ପ୍ରବାସୀମାନେ ମୁଖ୍ୟତଃ ବ୍ରହ୍ମପୁର ଓ ଯେତେବେଳେ ବସ୍ଷ୍ଟାଣ୍ଡ ଯାଆନ୍ତି ତା'ପରେ ସେମାନେ ସେମାନଙ୍କର ଗାଁକୁ ଯାଆନ୍ତି ତ ଏହି ରାସ୍ତାରେ ହିଁ ଲୋକମାନଙ୍କର ଯଦି ଏତେ ଭିଡ଼ ରହିବ ତେବେ ନିଶ୍ଚିତ ଭାବେ ପ୍ରବାସୀଙ୍କ ସଂସର୍ଶରେ ଆସିବେ ସେମାନେ ମଧ୍ୟ କରୋନା ସଂକ୍ରମିତ ହୋଇପାରନ୍ତି ଯେଉଁମାନେ କି

ଏସବୁ ଦୃଷ୍ଟିକୁ ଯଦି ଆପଣାଇବା ତେବେ ନିଶ୍ଚିତ ଭାବେ କହିପାରିବା ଲୋକମାନେ ବର୍ତ୍ତମାନ ସମୟରେ ମଧ୍ୟ ସଚେତନ ନାହାନ୍ତି ଯଦିଓ ଅଧିକାଂଶ ଲୋକ ସଚେତନ ଅଛନ୍ତି କିଛି କିନ୍ତୁ ଯେଉଁ ବେଫିକରମାନେ ରହିଛନ୍ତି ସେମାନଙ୍କ ପାଇଁ ପୋଲିସକୁ ମଧ୍ୟ ନାକେଦମ ହେବାକୁ ପଡ଼ୁଛି ପୋଲିସକୁ ମଧ୍ୟ ଏତେ ମାତ୍ରାରେ ଚାଲାଣ କାଟିବାକୁ ପଡ଼ୁଛି ତ ନିଶ୍ଚିତ ଭାବେ ଗୋଟେ ବଡ଼ ସ୍ଥିତି ବଡ଼ ସଙ୍ଗୀନ ସ୍ଥିତି ହେଉଛି ଯେତେବେଳେ ସପ୍ତାହନ୍ତ ସଟ୍ଡାଉନ୍ ଚାଲିଛି ସପ୍ତାହର ପାଞ୍ଚ ଦିନ ଲୋକମାନଙ୍କୁ ମୁକ୍ତି ମିଳୁଛି କିନ୍ତୁ ଦୁଇ ଦିନର ସପ୍ତାହ ତ ସଟ୍ଡାଉନ୍ ମଧ୍ୟ ଲୋକମାନେ ରହିପାରୁନାହାନ୍ତି তেবে কেমি কৰনাৰ চেন্ৰে ব্ৰেক লাগিপাৰিব তাকি গোটেই বড় প্ৰশ্নবী সৃষ্টি হ'ল তো অপূৰ্ব নিশ্চিতভাৱে কৈপাৰ লোক যেমতিকি ব্ৰহ্মপুৰ চহৰৰ বিশেষ কৰি কয় বা আচিকা চহৰ গঞ্জাম জিলাৰ বিভিন্ন চহৰাঞ্চল বৰ্তমান দিন দুইটাৰু সকাটা পৰ্যন্ত ব্যৱসায়ী মানে দোকান বজাৰ সম্পূৰ্ণ ভাৱে বন্দ কৰি গহলি গহলি চহলি লাগি ৰ মুকাবিলা কৰি পাৰিব পুলিচ প্ৰশাসন লাগিছিল প্ৰথম লাগে গঞ্জাম জিলাপাল গঞ্জাম জিলা প্ৰশাসন অধিক সতৰ্কতা অৱলম্বন কৰিলে एवं खास करी जेहेतु सुरट रु बा राज्य बाहरु प्रवासी फेरंता को संख्या गंजाम जिला को अधिक थिला त डोर टू डोर कैंपेन करा जाई थिला एथरो किछ सही भली चित्र सामना को आसुची नै एथरो गंजाम जिला प्रशासन टिके हुगुला पड़ी जाई छी टिके ढीला पड़ी অপূৰ্ব নিশ্চিতভাৱে কৈপাৰিবা যিহেতু গত বৰ্ষৰ কিছু শিক্ষণীয় জিনি অৰ্থাৎ যে অভিজ্ঞতা ৰঞ্জাম জিলা প্ৰশাচনৰ তলিত বৰ্ষ প্ৰথম ৰূপ এপ্লাই কৰি কৰি চাৰি জিলা প্ৰশাচন যেমি কি হস্পিটাল কথা কয় বেড সংখ্যা কথা কয় বা যেতিয়া ঘৰ ঘৰ বুলিকি স্কিনিং কৰিব কথা কয় প্ৰবাসীমান কেমি সেই ৰেলৱে ষ্টেচন আনিব কথা কয় কিন্তু চৰকাৰৰ এতিয়া জিলা প্ৰশাসন কথা কিবি চৰকাৰৰ যেতিয়া ৰাজ্য চৰকাৰ যদিও কটকনা কৰি দেখোন প্ৰবাসী মানে বৰ্তমান হোম কোৱাৰেণ্টাইনৰে ৰ হোম কোৱাৰেণ্টাইন ৰোন্ কি নাই यह गोटे बड़ प्रश्नवाची सृष्टि होगी कहीं होम क्वरेन्टा निज पर सहित मिसुच्च जहाँद्वारा कि पजेट के संख्या अदिक आसुचे जितेबले कि पटे प्रस्तुति प्रणाली जदि चली बेड संख्या बढ़वे चलु कि आईसीयू भेटिलेटर को संख्या को बढ़ेबार आवश्यकता रही कहीं आप जाना जितेबले कि ब्रह्मपुरु ही किसी दृश्य वर्तमान समय आसबी मृत्यु छदिन कल जी ଅନ୍ୟପଟେ ପାଞ୍ଚରୁ ଛଅ ଘଣ୍ଟା ଅପେକ୍ଷା କରିବା ଗୋଟିଏ ବେଡ଼୍ ପାଇଁ ଅନ୍ୟପଟେ ଯେଉଁଭଳି ଭାବରେ ଲୋକଙ୍କୁ ବେଡ଼୍ ନ ମିଳିବା ଏସବୁ ସ୍ଥିତିକୁ ଦେଖିଲେ ନିଶ୍ଚିତ ଭାବେ କେଉଁଠି ନା କେଉଁଠି ଜିଲ୍ଲା ପ୍ରଶାସନ ଆହୁରି ତପ୍ତରତା ହେବାର ଆବଶ୍ୟକତା ରହିଛି ଆହୁରି କଟକଣାକୁ ଗୋଟିଏ ପଟେ କଠୋର କରିବାର ଆବଶ୍ୟକତା ରହିଛି ଅନ୍ୟପଟେ ସ୍ୱାସ୍ଥ୍ୟ ଭିତ୍ତିକ ସମସ୍ୟାକୁ ସୁଧାର କରିବାର ଆବଶ୍ୟକତା ରହିଛି ବହୁତ ବହୁତ ଧନ୍ୟବାଦ ପୀତାମ୍ବର ସିଧାସଳଖ ଚିତ୍ର ଦେଖାଉଥିଲେ ଗଞ୍ଜାମର ଚିତ୍ର ଯେ କେଉଁଭଳି ଭାବେ ଗଞ୍ଜାମରେ ମଧ୍ୟ प्रतिदिन संख्या बढबार लागली जिल्हावासी बढूची प्रशासन तमाम प्रयास करूची किंवा भाविक करोना संक्रमण चेन ब्रेक लगाव की अमान्यापैकी स्थिती धीरे धीर बिगुडूवार चित्र सामना को आसीची जेभरि आजमध्ये गंजामू दुश बतीस करोना पोजिट चिन्हट होती सर बालश्वर स्थिती कण बालश्वर जिल्हा प्रशासन

ହଁ ଦେଖନ୍ତୁ ଅପୂର୍ବ ଯେଉଁ ବାଲେଶ୍ୱରର କରୋନା ଆକ୍ରାନ୍ତଙ୍କ ସଂଖ୍ୟା ଧୀରେ ଧୀରେ ବୃଦ୍ଧି ପାଉଛି ଏଥିରେ ସନ୍ଦେହ ନାହିଁ କାହିଁକିନା ଦେଖେ ଦୁଇ ଅଙ୍କରୁ ବର୍ତ୍ତମାନ ତିନି ଅଙ୍କ ଲଗାତାର ଦୁଇ ଦିନ ହେଲା ବର୍ତ୍ତମାନ ତିନି ଅଙ୍କରେ ଆକ୍ରାନ୍ତଙ୍କ ସଂଖ୍ୟା ବଢ଼ୁଛି ଜିଲ୍ଲା ପ୍ରଶାସନ ପୂର୍ବ ଥର ଯେଉଁଭଳି ଭାବେ ପ୍ରଥମ ଲହରରେ କାର୍ଯ୍ୟାନୁଷ୍ଠାନ ନେଉଥିଲା ଆଉ ଏଥର ମଧ୍ୟ ତାହା ଦେଖିବାକୁ ମିଳୁନାହିଁ କାହିଁକିନା ଦେଖନ୍ତୁ ନିର୍ଦ୍ଦେଶ କଡ଼ାକଡ଼ି ରହିଛି କିନ୍ତୁ ପାଳନ ବା କାର୍ଯ୍ୟାନୁଷ୍ଠାନ ସେହି ହିସାବରେ ହେଉନାହିଁ ଲୋକମାନେ ଆଜି ସଟ୍ଡାଉନ୍ ଯେହେତୁ ଲୋକମାନେ ବଜାରକୁ ବାହାରୁନାହାନ୍ତି ଯେଉଁମାନଙ୍କର ଅତ୍ୟାବଶ୍ୟକ ସାମଗ୍ରୀ ନେବାର ଅଛି ବା ଜରୁରୀ ସେବା ପାଇଁ ଯେଉଁମାନେ ଯାଉଛନ୍ତି କେବଳ ସେଇମାନଙ୍କୁ ଆସୁଛନ୍ତି ବଜାରକୁ ସେମାନଙ୍କୁ ପୋଲିସ ଚେକିଂ କରୁଛି କିନ୍ତୁ ଯେଉଁଭଳି ଭାବେ ପୂର୍ବବର୍ଷ କଡ଼ାକଡ଼ି ଭାବେ ଲୋକଙ୍କ ଲୋକଙ୍କ ଉପରେ କାର୍ଯ୍ୟାନୁଷ୍ଠାନ ନିଆଯାଉଥିଲା ସେମାନଙ୍କୁ ମୋଟାଙ୍କର ଜରିମାନା ମଧ୍ୟ ଫାଇନ୍ କରାଯାଉଥିଲା ଜରିମାନା ଆଦାୟ କରାଯାଉଥିଲା କିନ୍ତୁ ଏଥର ପ୍ରଶାସନ ଟିକେ ଢିଲା ବା କୋହଳ ମାନୁ ଥିଲା ଭଳି ଲାଗୁଛି କାହିଁକି ନା ଆପଣ ଦେଖିବାକୁ ଯାଉ ସାମାଜିକ ଦୂରତା କଥା କୁହାଯାଉ ବା ମାସ୍କ ପିନ୍ଧିବା କଥା କୁହାଯାଉ ପୋଲିସ যে এতটা কড়া কড়ি ভাবে সে এনফোর্সমেন্ট কামু কড়া কড়ি বা জোরদার করু নাই যে আসুক সে আজ দেখে সটডাউন যে আসুক সে কোমপা আস্ত পোলিস বিভিন্ন যে এন্ট্রি পয়েন্ট অহরের যে এন্ট্রি পয়েন্ট মধ্যে পুলিশ রয়েছে কিন্তু যে

দেখো অপূর্ব যেভাবে কথা কহিলি যে গত প্রথম লহরে যেভাবে ভাবে এক এনফোর্সমেন্ট কাম কড়া করা যাই এথর কড়া করা যাবনা কেক না আপনার দেখিয়ে আমি ইয়া পূর্ব চিত্র আমি দেখাই যে লকডাউন পূর্ব চিত্র লোক মানে গহলি জনুমান লোক মানুষ বিভিন্ন জায়গায় দেখাছি যেত পলিস বা জেলা প্রশাসন কার্যানুষ্ঠান নেছি তো সেতবে লোক মানে অযথা বা বিতটা যুক্তি করছেন এবং কী ফাইন দেবু বরং আমি ফাইন কাট এভাবে যুক্তি করুচি পুলিশ কর্মচারী সহ হুম ଜିଲ୍ଲା ପ୍ରଶାସନର ଅଧିକାରୀମାନଙ୍କ ସହିତ ହୁଅନ୍ତୁ ଲୋକମାନେ କେଉଁଠି ନା କେଉଁଠି ଏହାକୁ ବେଶୀ ଅବମାନନା କରୁଛନ୍ତି ଜିଲ୍ଲା ପ୍ରଶାସନ ଯେତେ କଠୋର ହେଲେ ମଧ୍ୟ ଆଉ ବିଶେଷ କରି ଆମେ କହିପାରିବା ସହରାଞ୍ଚଳ ଛାଡ଼ିଦେଲେ ଗ୍ରାମାଞ୍ଚଳରେ ଯେଉଁ କଥା କହୁଛି ପଶ୍ଚିମବଙ୍ଗ ସୀମାନ୍ତ ଯେଉଁ ଗଳା ବାଟ ଗୁଡ଼ାକ କଥା କହୁଥିଲା ସେଥିରେ ପୋଲିସ ସେଠି ପୋଲିସ ବା ଜିଲ୍ଲା ପ୍ରଶାସନ କଡ଼ା ଆଭିମୁଖ୍ୟ ଗ୍ରହଣ କରିଛି ସେଠାରେ କୌଣସି ପ୍ରକାର ଗୋଟିଏ ଲୋକଙ୍କୁ ବି ଛଡ଼ା ଦେବା ପାଇଁ ନାହିଁ କିନ୍ତୁ ସହରାଞ୍ଚଳର ଲୋକ ଟିକିଏ କେଉଁଠି ନା କେଉଁଠି ଅମାନ୍ୟ ହେଉଛନ୍ତି ଯଦି ସେମାନଙ୍କ ବିରୁଦ୍ଧରେ ପୋଲିସ କାର୍ଯ୍ୟାନୁଷ୍ଠାନ ନେଉଛି ତ ସେମାନେ ବିଭିନ୍ନ ସମୟରେ ପୋଲିସ କର୍ମଚାରୀ সহ যুক্তি তর্ক করা সহ এবং যে সরকারি অফিসার অনেক সেতু যুক্তি করার সহ ফাইন দে তাপরে বিমান রইচ আমাদের আসুক পুলিশ সে কাজানুষ্ঠান নেছি কিছু দেখা যাই দুই দিন তিনদিন পূর্ব যা কি যেত প্রশাসন পক্ষে যে দোকান মানি যে দোকানী মানে মাক পিধু নাই বা যে গ্রাহক মানে মাক পিধু ন যেত সে যাই সেত অযথায় সে যুক্তিতর্ক করা যাই এবং কথা অলগা দিগুক যাই तो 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 चित्र संगीन हो पाए तो अमानिया कबू कोरोना ब्रेक लग दायित्व क्योंकि जिला प्रशासन रिलासन को कठोर हो ना तापर नजर रही प्रकाश महा बालेश्वर प्रतिनिधि কটক নিয়ে চালছি সিটি কটক যে অনেক প্রতিনিধি ইম্রাণ খান ইম্রা গোষ্ঠী সংক্রমণের আশঙ্কা করা যা টুইন সিটি খাশ করে কটকরে কেউ না কেউটি ধীরে ধীরে বিগুড়ু এবং ভয়ঙ্কর হবার লাগুছে জেলা প্রশাসন সতর্ক তো না কেবল সিএমসি সতর্ক কিন্তু পুরা কটক জেলা প্রশাসন সতর্ক না

अंचल में तो एटी जदिव संक्रमण व्यापू गोष्ठी संक्रमण होती है स्थिति आगामी समय सांघातिकाईकना जेहे गोष्ठी संक्रमण आने को बर्तन स्थिति मौजूद स्वास्थ्य विभाग पक्षर अनुमान करा कर बस्ती कौन सठिक ठोस स्ट्राटेजी नहींनि बर्तन सुधा कटक महानगर गा। निगम जो भाव में स्ट्राटेजी अपने कथि स्ट्राटेजी अपणे कितु अंपट देखिए विभिन्न साई बस्ती भर विभिन्न वार्ड परिदर्शन करी अंगनबाड़ी कर्मी आशाकर्मी स्वास्थ्यकर्मी नियोजित से গরা বলি কি স্ক্রিনিং কোচন্তি লোকমানকে তথ্য বর্তমান সংগ্রহ চন্তি এবং অন্য পটে आपण দেখিবে টেস্টিং সংখ্যা কো কিপৰ ভাবে বড়া যাই পৰিব তাৰ ওপৰ অধিক গুরুত্ব দিয়া জাওচি হলে এ কটাকৰ প্ৰতিদিনৰ যা সূচনা مليচি প্ৰাথমিক 2000 এন্টিজেন কিট কেৱল আছতি যা কি লোকক টেস্ট কৰে তত তত টোপে কোটি টেষ্টিং সংখ্যা যেত মাত্রে বৃদ্ধি করা যাব কথা তাহলে বৃদ্ধি হয়ে পড় না অনেকপটে টিকাকরণ টিকা কেন্দ্র ব্যবস্থা দেখাচ্ছে অধিকাংশ টিকা যাচ্ছেন কিন্তু যেহেতু এভাবে সংক্রমিত সংখ্যা বড়ুচি আজ কেবল কটক জেলার আঠশো জন সংক্রমিত চিহ্নট হয়েছেন এবং যদি আপনার শহর কথা কবেন পাখাপাখি চারি পাঁচশো লোক এটি সংক্রমিত চিহ্নট হয়ে পেন যেহেতু বর্তমান সংক্রমিত সংখ্যা বৃদ্ধি পাওয়া এবং সাধারণত সটডাউন লগু করা পরে আশা করা যে এই কৰোণাৰ সংক্ৰমিত সংখ্যা যে বৰ্তমান বঢ়ুছে কোনো ব্ৰেক লগাই পাৰিব কিন্তু তথাপি সংক্ৰমিত সংখ্যা কোনো ব্ৰেক লাগুনিপিম ব্যৱসায়ী সংগঠন মানে সকাল সাত দিন দুইটা পৰ্যন্ত দোকান বজাৰ বন্ধ কৰিব নিষ্পত্তি নি দেখিব যিহেতু বা আচন্ত সোমবাৰ ঠাইত অৰ্থাৎ তিনি তাৰিখ লাগু হ'ব পোন্ধৰ দিন পাই কিন্তু তাৰ পূৰ্বে

মানৰ ভিড় অধিক জমি থাকে বিভিন্ন জাগে দোকান বজাৰ চপিং মল্ৰে বিভিন্ন বৰ বড়ো মাৰ্কেটে এই পৰিপ্ৰেক্ষীত যিহেতু সংক্ৰমিত সংখ্যা বৰ্তমান বৃদ্ধি পাওঁ বৰ্তমান বঢ়ুচ কিপৰি ভাৱেৰে ৰোগ লগাই পাৰিব সেইপাই ব্যৱসায়ী সংগঠন মানে আগত আছুন কিন্তু যদিও দেখিব আপোনাৰ চটডাউনৰ দৃশ্য যদিও দেখিব নিহত ক'ত না কে लोक मैंने खास करके मेन रोड जेहेतु तो आम अच्छे कटक सहर चंडी छक आम उपस्थित बर्तमान रही चुना चंडी छक दृश्य देखिए जो, जो लोक मूर कुर। चेकिंग सुरक्षाकर्मी पुलिसकर्मी ट्राफिक पुलिस कर्मी चार समस्त ये उस्थित रहो लोक मैंनेसवा पूर्व निर्धारित निर्देश रहता है जो अत्यावश्यक मत्यावश्यक जरूरकालन सेवार जो मैंने सामिल होती से परिचय पत्र देखी जा छड़ा जो मैंने मेडिकल कार्यपाई जाए प्रेसक्रिप्शन देखते

মানে একাঠি হেছেন এবারবি চারি পাঁচ জন লোক কোটি ছোট কোটি আট জন লোক একাঠি হইকি সে কোটি না কোটি কথাবার্তা হচ্ছেন খটি কিন্তু যেহেতু মেন রোডের স্থিতি যে এটি যেহেতু দোকান সব বন্ধ লোক মানে সটডাউন যে নিয়ম রয়েছে তাকে করছেন কিনা যেহেতু আপনার কটক ভিতরে পাখাপাখি পঁচিশটি স্থানের চেকপোস্টর ব্যবস্থা করা চেকপোস্ট করা যাই লোক চেকিং করা যাচ্ছে যে

अठाई पजिट संख्या सामना को सामनाक आसीबे सेपटे जिला प्रशासन तरफ ब्लूप्रिंट प्रस्तुत कराऊ कि भाव योना चेन रे ब्रेक लग जाव कितु से से दृश्य सामना को दृश्य सासूच जहाँकि बालेश्वर आ गजाम सामना को आसूला ज किन्यांटिना के, के सिंहभाग लोक विपद पड़ते हैं राजधानी भुवनेश्वर चित्र केमती रही अच्छे प्रतिनिधि सुशांत साहू सुशांत राजधानी चित्र बेस संगीन कारण आज सतरश छयायानबे पजिट सा खोर्धा जिलूँ ଖାସ୍ କରି ଅଧିକ ସଂଖ୍ୟକ ଲୋକ କେବଳ ରାଜଧାନୀରୁ ହିଁ ଚିହ୍ନଟ ହେଉଛନ୍ତି ପଜିଟିଭ୍ ତ ଷ୍ଟ୍ରାଟେଜିରେ କିଛି ଚେଞ୍ଜ କରାଯାଉଛି ବିଏମ୍ସି ତରଫରୁ ନା ସମାନ ଷ୍ଟ୍ରାଟେଜି ସହିତ ବର୍ତ୍ତମାନ କରୋନା ସହିତ ଲଢ଼େଇ ଜାରି ରହିବ ନିଶ୍ଚିତ ଭାବେ ଅପୂର୍ବ କହିବାକୁ ଗଲେ ବର୍ତ୍ତମାନ ଆପଣ ବିଗତ ଦିନରେ ଯଦି ଦେଖିବେ କରୋନା ଗ୍ରାଫ୍ ରାଜ୍ୟରେ ଧୀରେ ଧୀରେ ବଢ଼ିବାକୁ ଲାଗିଛି ବିଶେଷ ଭାବେ ସବୁଠୁ ହଟ୍ସ୍ପଟ୍ କହିବାକୁ ଗଲେ ଅଚୁକ୍ତି ହେବନି କେବଳ ଖୋର୍ଦ୍ଧା ଜିଲ୍ଲାର ରହିଛି ଆପଣ ଦୈନନ୍ଦିନ ଦେଖିବେ ଖୋର୍ଦ୍ଧା ଜିଲ୍ଲାରେ ମଧ୍ୟ ଆକ୍ରାନ୍ତଙ୍କ ସଂଖ୍ୟା ବଢ଼ିବାକୁ ଲାଗିଛି ଦୈନିକ ଦିନ ଯେତେ ବି କରୋନା ସଂକ୍ରମିତ ଚିହ୍ନଟ ହେଉଛନ୍ତି ଅଧିକାଂଶ ରହୁଛନ୍ତି ଖୋର୍ଦ୍ଧା ଜିଲ୍ଲାରୁ ସେମିତି ଆଜି ମଧ୍ୟ ଖୋର୍ଦ୍ଧା ଜିଲ୍ଲାରୁ ଯାହା ଆପଣ ସୂଚନା ଦେଉଥିଲେ ସତରଶହ ଛୟାନବେ କରୋନା ପଜିଟିଭ୍ ଚିହ୍ନଟ ହୋଇଛନ୍ତି ଯେତେ ସଂଖ୍ୟକ କରୋନା ପଜିଟିଭ୍ ଖୋର୍ଦ୍ଧାରୁ ଚିହ୍ନଟ ହୋଇଥାନ୍ତି ତା' ମଧ୍ୟରୁ ଅଧିକାଂଶ ରାଜଧାନୀ ଭୁବନେଶ୍ୱରରୁ ରହିଥାନ୍ତି ପୂର୍ବ ଥର ଦେଖିଥିବେ ପୂର୍ବ ଥର ଯେତେବେଳେ କରୋନା ସଂକ୍ରମଣ ରାଜଧାନୀ ଭୁବନେଶ୍ୱରରେ ବିଶେଷ ଭାବେ ହେଇଥିଲା ସବୁଠୁ ଅଧିକ ସବୁଠୁ ଗୁରୁତ୍ୱପୂର୍ଣ୍ଣ ଦିଆଯାଇଥିଲା ବସ୍ତି ବାସିନ୍ଦା କାରଣ ବସ୍ତିରେ ଆପଣ ଜାଣିଥିବେ ପାଖାପାଖି ସବୁ ଘର ରହିଥାଏ ଏବଂ ଗୋଷ୍ଠୀ ସଂକ୍ରମଣ ଭୟ ବିଶେଷ ଭାବେ ବସ୍ତିରେ ଥାଏ ଏବଂ ସେଥିପାଇଁ ମଧ୍ୟ ବିଏମ୍ସି କହିବାକୁ ଗଲେ ଏକ ପ୍ରକାର ବସ୍ତିକୁ ଯାଇ ସଚେତନ କରାଉଥିଲା ଏବଂ ଅନ୍ୟାନ୍ୟ ସବୁ ଯେଉଁ ଫାଉଣ୍ଡେସନ୍ମାନେ ଥିଲେ ସେମାନେ ମଧ୍ୟ ସଚେତନ କରାଉଥିଲେ କିନ୍ତୁ ଗତ ଥର ଅପେକ୍ଷା ଏବର୍ଷର ଯଦି ଦେଖିବା ଏବର୍ଷର ପୂର୍ବ ଅପେକ୍ଷା ଯେତିକି ସଚେତନ କରାଯାଉଥିଲା ଏ ବର୍ଷ ମଧ୍ୟ ସେତିକି ସଚେତନ କରାଯାଉନି ଅନ୍ୟପକ୍ଷରେ

পুলিশ সে সাবার্ড করুচে যা আমি দেখছি কিন্তু অন্য পক্ষে গেলে যে সচেতনতা কথা এবং গোটে গুরুত্বপূর্ণ কথা হচ্ছে যেত যে করোনা পজিটিভ চিহ্নট এবং যে অঞ্চল জোন ভাবে ঘোষণা করা বিএমসি কর্তৃপক্ষ এবং জেলা প্রশাসন ব্যাপক তা প্রস্তুতি করা অঞ্চল সানিটাইজ করা কিন্তু বর্তমান চিত্র দেখবে বর্তমান যে অঞ্চলের কেবে ଅଧିକାଂଶ ପଜିଟିଭ୍ ଚିହ୍ନଟ ହେଉଛି ସେ ସ୍ଥାନକୁ ସେମିତି ଗୁରୁତ୍ୱ ଦିଆଯାଉନି ଯେତେବେଳେ ବି ଆମେ ବିଏମ୍ସି କର୍ତ୍ତୃପକ୍ଷକୁ ପଚାରିଛୁ ସାନିଟାଇଜ୍ କଥା ସେ ହଁ କରାଯିବ କହିଛନ୍ତି ମାତ୍ର କେମିତି କରାଯିବ ଏବଂ କେବେଠାରୁ ଏହି ପ୍ରକ୍ରିୟା ଆରମ୍ଭ କରାଯିବ ସେ ସମ୍ପର୍କରେ ସୂଚନା ଦେଇନାହାନ୍ତି ଆପଣ ଦେଖିଥିବେ ଧୀରେକୁ ମାନେ ଦିନକୁ ଦିନ ଆପଣ ଦେଖୁଥିବେ ରାଜଧାନୀର ସ୍ଥିତି ଏକ ପ୍ରକାର ଅଣାୟତ ହେବାକୁ ଲାଗିଛି ଏବଂ ଅଧିକା ସଂଖ୍ୟକ ପଜିଟିଭ୍ ମଧ୍ୟ ଏଇଠୁ ଚିହ୍ନଟ ହେଉଛନ୍ତି ଏବଂ ତା'ସହିତ ପୂର୍ବରୁ ଯେଉଁଟା ଆମର ସ୍ୱାସ୍ଥ୍ୟ ବିଭାଗ ପକ୍ଷରୁ କୁହାଯାଇଛି ଯେ ସ୍ୱାସ୍ଥ୍ୟ ନିର୍ଦ୍ଦେଶକ ଯେଉଁଟା କହିଛନ୍ତି ଗୋଷ୍ଠୀ ସଂକ୍ରମଣ ଭୟ ବିଶେଷ ଭାବେ ଟୁଇନ୍ ସିଟି କଟକ ଏବଂ ଭୁବନେଶ୍ୱରରେ ଯେଉଁ स्वतंत्र स्वतन्त्र प्रस्तुत गरुभ मुकाबला मुकला गरिहेब कि यहाँ स्वीकार गर्नु जे तमाम ब्लुप्रिन्ट तमाम स्ट्राटेजी सचेतनता सत्वे बर्तमान करोना भय दिन दिन बढ्वार लाग्छ संख्या बढु प्रथम थ्रै दस हजार पार गरि दैनिक संक्रमण संख्या से गोटे प्रश्न शेष बाट कौन केवल लकडउन आ सटाउन को बाकी रहा एपर्तंत जिते स्ट्राटेजी जिते ब्लूप्रिंट आपण करोना के, के मानव ना धरुनी बंधवाड़ देोना आज संख्या दस हजार पार कर शेष तो निष्पत्ति कौन सटन ना लकडउन यहाँ पर बर्तमान सब राज्यवासी नजर समय सी अर्घ्यू ब्रेकिंग रखु नमस्कार